ຫາກໍມາພີ່ນ້ອງ ເພິ່ນລົງຂອງ ກໍເລີຍຖ້າເພິ່ນນັ້ນແຫຼະ ຖ້າເພິ່ນມາແຕ່ຂອງແຫຼະ ຈັ່ງຊິມາສົ່ງເພິ່ນ. ເພິ່ນລົງໄປຫຼິ້ນຂອງບໍ່? ໄປຫາປາ. ເອີ ຫາປາ. ໄດ້ປາຢູ່ບໍ່? ໄດ້ສາມໂຕ. ໄດ້ສາມໂຕພີ່ນ້ອງ. ແຕ່ຊິສົ່ງອີ່ພໍ່ເນາະ ບັດນີ້ ມື້ອື່ນພັດຍາກ ກໍເລີຍວ່າມາມື້ນີ້. ມາແລ້ວກໍບໍ່ໄດ້ໂທບອກເພິ່ນດອກ ຄິດວ່າເພິ່ນຊິຢູ່ເຮືອນຫັ້ນລະ ແລ້ວເພິ່ນລົງຂອງຫາກໍກັບ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຕອນບ່າຍພີ່ນ້ອງ. ໃບເຕີຍກຳລັງແຕ່ງນ້ຳຫອມເນາະ ກັບຂັນ. ເອົາເງິນໃສ່. ໃບເຕີຍກ່ອນ. ອ່ະ ພໍ່. ຢູ່ດີມີແຮງ ປີໃໝ່ ໃຫ້ສຸຂະພາບແຂງແຮງ ເຮັດຫຍັງກໍຈະເລີນຈະເລີນທຸກຄົນນັ້ນແຫຼະ ພໍ່ທຸກຄົນເລີຍ. ໃຫ້ຢູ່ດີມີແຮງ ລ່ຳລວຍເງິນທອງ ຢູ່ເປັນຮົ່ມໂພຮົ່ມໄຊໃຫ້ລູກໃຫ້ຫຼານຕະຫຼອດໄປ. ຕີນ ລ້າງຕີນບັດນີ້. ພອນກໍສີເຂົ້າພີ່ນ້ອງ. ແຕ່ຈັບດູ. ມາສົ່ງອີ່ພໍ່ພີ່ນ້ອງເນາະ ສົ່ງປີໃໝ່ສົງການ ໃຫ້ຢູ່ດີມີແຮງ ສຸຂະພາບແຂງແຮງເນາະ. ເດີ ມື້ນີ້ມື້ດີ ຂໍໃຫ້ພໍ່ມີແຕ່ຄວາມສຸກຄວາມຈະເລີນ ສຸຂະພາບແຂງແຮງ ລ່ຳລວຍເງິນທອງ ຢູ່ເປັນຮົ່ມໂພຮົ່ມໄຊໃຫ້ລູກໃຫ້ຫຼານຕະຫຼອດໄປເດີ. ຂໍໃຫ້ລູກຫຼານຢ່າມີບາບມີກຳເດີ. ຢູ່ດີມີແຮງ. ສິ່ງໃດກໍສົມປາດຖະໜາທຸກປະການ ທີ່ສຳຄັນໃຫ້ຢູ່ດີມີແຮງ ສຸຂະພາບແຂງແຮງ. ນີ້ນ້ຳຫອມພີ່ນ້ອງ ຢາກເປັນນ້ຳຫອມສັກສິດທີ່ສຸດ. ທາງນັ້ນກະມາສົ່ງແລ້ວກະໄປ ຟ້າວ ຟ້າວເບິ່ງເຂົ້າ ແລ້ວພີ່ນ້ອງເນາະ. ດຽວຊິພາໄປເບິ່ງໝູອີ່ພໍ່ພີ່ນ້ອງ ໄດ້ລູກແລ້ວ. ວ່າອ້ອຍຫາກໍມາມື້ນະ ຈັກມື້ ສອງສາມມື້ນະພໍ່. ຄືວ່າໂຕໃດກໍຍັງບໍ່ທັນພໍ້. ຍັງ ຍັງ ຫາກະ ມັນຄືອອກໄວ. ບໍ່ ໄດ້ກຳນົດໄດ້ 114 ຕົງເປະມື້ກຳນົດ ປົກກະຕິເລື່ອນ. ຕົງທີ່ຄິດວ່າ ໝູເພິ່ນໄດ້ລູກ ໄດ້ມື້ໃດພໍ່? ວັນທີ 10 ສອງມື້. ສອງມື້. ດຽວຊິພາໄປເບິ່ງພີ່ນ້ອງວ່າໄດ້ຈັກໂຕເນາະ. ໄປ ອີ່ພໍ່ພາໄປເບິ່ງໄປ. ຕາມກົ້ນອີ່ພໍ່ໄປ. ໝູເພິ່ນໄດ້ລູກມື້ວານນີ້ ມື້ຊືນນີ້ແມ ວັນທີ 10. ພອນສີເຂົ້າຢູ່ພີ່ນ້ອງ. ຢູ່ບ້ານກໍຍັງບໍ່ໄດ້ຫຼິ້ນສົງການເນາະ ຍັງບໍ່ຮອດມື້ ມື້ອື່ນພຸ້ນລະ ເຂົາເຈົ້າໜ້າຊິຫຼິ້ນ ແຕ່ວ່າເດັກນ້ອຍເຂົາກໍຫົດກັນແລ້ວ. ເຂົ້າຫຼາຍບໍ່? ເຂົ້າບໍ່ຫຼາຍພີ່ນ້ອງ. ອໍ ເຂົ້າສອງສອບ ສາມສອບແລ້ວພີ່ນ້ອງ. ອາຊີບບໍ່ອ້ອຍແຕ່ກີ້ກໍສີເຂົ້ານີ້ລະ. ຕອນບໍ່ອ້ອຍບໍ່ທັນໄດ້ເມຍກໍສີເຂົ້າພີ່ນ້ອງ ສີເຂົ້າລ້ຽງໝູ ແລ້ວກໍໄປແກ່ເຂົ້າມາສີເນາະ ອາຊີບຫຼັກໆ. ປາດໂທ້ ຂຶ້ນມາແລ້ວ. ໃສ່ລູກເດ້. ໂອ້ຍ ສອງ ສີ່ ຫ້າ ໄດ້ຫົກໂຕພີ່ນ້ອງ. ເອົາ ຄືໄດ້ໜ້ອຍແທ້ເພາະແມ່ເກົ່າບໍ່ນີ້? ເອີ ມົດລູກມັນບໍ່ດີ. ໄດ້ຫົກໂຕພີ່ນ້ອງ. ບໍ່ໄດ້ມີໂຕຕາຍບໍ່? ໂຕທີເຈັດຕາຍ. ຫາກະໄດ້ມື້ຊືນນີ້ພີ່ນ້ອງ. ນ້ອຍເນາະ ຢອດ ບໍ່ຄ່ອຍສົມບູນແມ່. ຫາກງາມຢູ່ເດ້ ງາມຢູ່ ແຕ່ວ່າມີຕົວດຽວນະນ້ອຍ. ຕັດຫາງຕັດແຂ້ວຮຽບຮ້ອຍແລ້ວ. ຕັດຫາງ ຄືຕັດຍາວແທ້ຫາງ? 4 ມື້ນີ້ກໍສີດອັນພັນເຫຼັກເລີຍ. ມີຕົວຜູ້ຈັກໂຕ? ຕົວຜູ້ສີ່ໂຕ. ຕົວຜູ້ສີ່ໂຕ ໄດ້ຕົວແມ່ຕົວໜຶ່ງ. ໂອ້ຍ ໄດ້ໜ້ອຍເນາະ. ມົດລູກມັນບໍ່ດີເນາະ ກັບເປັນນຳອັນສົມທຽມແດ່. ອີ່ພໍ່ລາວສົມທຽມເດ້ພີ່ນ້ອງ ບໍ່ໄດ້ສົມແທ້ ກໍເລີຍໄດ້ລູກບໍ່ຫຼາຍ. ລູກແມ່ຍັງ 10 ໂຕ. ຖ້າແມ່ນສົມແທ້ແຮ່ງຊິໄດ້ຫຼາຍ ໝູອີ່ພໍ່. ໝູເຮົາຫັ້ນເດ້ພໍ່ ສົມແທ້ນະອອກຫຼາຍໃດ໋ ລະດັບ 10 ຂຶ້ນ ຄັນສົມແທ້. ໂອ້ ຮ້ອງ ສົງໄສຫິວ. ເຮັງແລ້ວພີ່ນ້ອງ ຄອດແລ້ວ ໄດ້ຫົກຕົວ. ຕ້ອນຮັບສະມາຊິກໃໝ່. ອັນນີ້ມານໄດ້ຈັກເດືອນພໍ່? ມານໄດ້ຈັກເດືອນນີ້? 2 ເດືອນ. ເອີ ຄິດວ່າຊິເຂົ້າ 2 ເດືອນ. ມານໄດ້ 2 ເດືອນພີ່ນ້ອງ. ງາມເດ້ ໝູອີ່ພໍ່ມັນເປັນໝູສອງສາຍພີ່ນ້ອງ ສອງສາຍແລ້ວມັນງາມ. ໃຫຍ່ແຮງຂະໜາດເນາະ ໄດ້ແລ້ວເກືອບ 200 ໂລ. ງາມພີ່ນ້ອງ ໝູອີ່ພໍ່ນະ ມີແຕ່ໂຕງາມ. ມັນອອກແມ່ສອງສາຍ. ໂອ້ ມັນຫິວບໍ? ໃຫ້ເວລາເກືອ ເອີ ຈັກໜ້ອຍເກືອ. ນີ້ແຫຼະພີ່ນ້ອງເນາະ ໄດ້ຮັບຂ່າວດີ ໝູພໍ່ໄດ້ລູກແລ້ວນີ້ ນອນຢູ່ນີ້ ໄດ້ຫົກໂຕ ໂຕຜູ້ສີ່ ເຫຼືອໝູອີກສອງໂຕເນາະ. ໂຕຜູ້ນະຫ້າຫຼືສີ່ວະ? ຫ້າບໍ? ຫ້າພຸ້ນແຫຼະ ໂຕແມ່ໂຕດຽວເດ້ ໂຕແມ່ຍາວນີ້. ໝູຂຸນອີ່ພໍ່ກໍຍັງ 13 ມື້ ແລ້ວກໍໄດ້ຂາຍແລ້ວພີ່ນ້ອງ. ດຽວຊິພາໄປເບິ່ງວ່າມັນໃຫຍ່ສ່ຳໃດແລ້ວ. ບໍ່ເຫັນມື້ໜຶ່ງນີ້ກໍມື້ໜຶ່ງມັນຂຶ້ນໂລ 2 ໂລພຸ້ນໃດ໋ພີ່ນ້ອງ ໝູ 3 ໂລພຸ້ນໃດ໋ ມັນໃຫຍ່ໄວ. ໂອ້ ມັນຖືກແດດປະ. ໃຄຢູ່ມັນຮູ້ຈັກລ້ຽງລູກມັນຢູ່ເນາະ. ປ່ອຍຕັ້ງແຕ່ມື້ແລກ ໃຄແຕ່ມັນຮູ້ຈັກລ້ຽງລູກມັນນະພີ່ນ້ອງ. ປ່ອຍຕັ້ງແຕ່ມື້ແລກ ອອກມາແລ້ວກໍປ່ອຍເລີຍ ແມ່ມັນຫຼຸດໄຫ້ຫັກກໍເລີຍປ່ອຍ. ມັນຕາຍນະ ເປັນຍ້ອນບໍ່ໄດ້ສີດຢາເລັ່ງຄອດບໍ? ເອີ ມັນອອກມາເຊົ້າ ນີ້ ໄປຊື້ມາໂລດ ຊື້ຢາເລັ່ງຄອດໄວ້ໂລດ ຄັນແລ້ວມັນເປັນແນວນັ້ນແຫຼະ. ບໍ່ໄດ້ຈົກຫຼືຊະ. ໝູເຮົາກໍເປັນແບບນີ້ແຫຼະ ເພາະຖ້າ 2-3 ຊົ່ວໂມງບໍ່ອອກ ສີດເລັ່ງຄອດຕື່ມອີກອອກບັດນີ້. ເອີ ຄັນແມ່ນນັ້ນມັນບໍ່ຕາຍ. ຄັນແມ່ນນະເສັດ ມັນຫຼາຍຊົ່ວໂມງ. ເອີ ມັນຫຼາຍເລີຍ. ຄັນໄປຊື້ຢາມົດລູກນີ້ ຊິໄປຊື້ມາເລີຍ ເພາະວ່າຕົ້ນເຊົ້າຕົ້ນນັ້ນກໍຊື້ ຢາດີມົດລູກກະ ເພື່ອລູກມັນອອກນົມນະ ໃຫ້ໄດ້ສາມເຂັມ ນີ້ນະ ມົດລູກມັນຈັ່ງອັນນັ້ນ ດີໄວ. ຂອງເຮົານະສີດສາມເຂັມ ເພາະຢາດີມົດລູກນະ ໃຫ້ໄດ້ 4 ມື້ 5 ມື້ ແລ້ວສີດອີກເຂັມໜຶ່ງ ແລ້ວກໍ 4-5 ມື້ອີກ ສີດອີກເດ້ ບໍ່ຮອດ 10 ມື້ ຂຶ້ນໄປສົມເລີຍ. ດຽວນີ້ຕິດແລ້ວ ບໍ່ຍາກ ຄັນສີດແບບນີ້ນະ. ຄັນດູແລບໍ່ເປັນມັນກໍຍາກເດ້ພີ່ນ້ອງ ໝູແມ່ພັນນີ້. ຄັນເຮົາບໍ່ຮູ້ຈັກວິທີສັກຢາ ວິທີດູແລນີ້ ຄືມັນຊິບໍ່ອອກແມ່ໃຫ້ລູກເດ້. ຄັນສີດຢາບໍ່ເປັນກໍມົດລູກມັນເສຍ ມັນກໍບໍ່ໄດ້ລູກເດ້ ແບບວ່າມັນສ່ຽງເນາະ. ໄດ້ອາລົມດີ ອາລົມດີແລ້ວກັນ. ສີດຢາຫຍັງໃຫ້ແດ່ລະ? ດີມົດລູກຫັ້ນແຫຼະ. ຍັງ ສີດແລ້ວເດ້. ເອີ ສີດແລ້ວ ສີດແລ້ວ. ຢາວິຕາມິນເດ້? ສີດ ເອີ ສີດຢາດີໄຂ້ກ່ອນບໍ? ຕອນນີ້ ເອີ ຕອນນີ້ມັນ ຄິດຖືກແລ້ວ ຖືກແລ້ວ. ມື້ອື່ນກໍສີດຈັ່ງໄດ້ ມື້ອື່ນກໍໄດ້ ຟ້າວສີດຢາວິຕາມິນ. ມື້ອື່ນກໍວິຕາມິນ ລົງທາດເຫຼັກລູກພໍ່ນຳ ເດືອນທີ 3 ທາດເຫຼັກເຮົານຳ. ເບິ່ງລູກເພິ່ນນະ ສີດໃຫ້ມັນໄດ້ສາມເຂັມເດີ ຢາດີມົດລູກ ເອົາເອມັອກຊີ. ຢາເລັ່ງຄອດກໍມີຂວດນ້ອຍຢູ່ພໍ່ ສ່ຳນີ້ປໍມື ມັນສີດໄດ້ສອງເທື່ອ. ເອີ ມັນບໍ່ຕ້ອງຊື້ມາຫຼາຍກໍໄດ້. ມັນມີຂວດນ້ອຍ ຢາເລັ່ງຄອດ ສ່ຳໂປ້ມື. ຂວດໃຫຍ່ເຮົາຊື້ມາ ມັນນານ ສີດໄດ້ສອງເທື່ອ ສີດໂຕລະ 5 ຊີຊີໂລດ ມັນໃຫຍ່ ໃສ່ 5 ຊີຊີໂລດ. ບໍ່ ມັນ ໝູເຮົານະ ເຮົາສີດນະ ໄດ້ຫ້າໂຕ ຫົກໂຕ ແລ້ວສີດໂລດ. ກະວ່າໝູເຮົາໄດ້ 10 ໂຕ ເຈົ້າກໍຫ້າໂຕ ເຈົ້າກໍສີດໂລດ. ແມ່ນ ມັນຊິພົກ ມັນຊິອອກນຳອີກເດ້. ຂອງເຮົາສີດແລ້ວນີ້ ບໍ່ຮອດອັນ 2 ນາທີໄດ໋ ເພາະປຸດອອກ ປຸດອອກໄດ໋ ມັນບໍ່ໄດ້ເບັ່ງ ກໍໄຫຼອອກ. ອັນນີ້ທຳມະຊາດເລີຍ. ມັນອອກເນີ້ຍ ເພາະວ່າໝູມັນກໍບໍ່ມີແຮງເບັ່ງນະພີ່ນ້ອງ. ຕ້ອງໄດ້ສີດຢາເລັ່ງຄອດ ແລ້ວກໍມັນກໍຊິໄຫຼອອກເອງເດ້ ເພາະເຮົານະ ມັນອອກປຸບ ເຮົານະເຊັດແລ້ວ ແລ້ວກໍຕັດແຂ້ວຍັງບໍ່ທັນຊ້ຳ ອອກມາອີກເລີຍ ອອກ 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 ມ່ວນຂະໜາດ. ຮອບ 11 ໂຕມັນມີແບບນັ້ນແຫຼະ ຮອບກ່ອນມັນໄດ້ 11 ໂຕ ມັນອອກແບບນັ້ນແນ່ແຫຼະ ມັນອອກແບບໄລ່ກັນມາ ກຳລັງຊິເຊັດ. ແມ່ນ ແມ່ນ ຄັນສີດຢາເລັ່ງຄອດມັນຊິເປັນແນວນັ້ນ. ມັນມ່ວນນີ້ມັນແຮງກ່ອນ ໄດ້ໜ້ອຍໄດ້ຫຍັງມັນແຮງ. ຊິຂາຍບໍ່ພໍ່ລູກມັນ? ແຕ່ວ່າແລ້ວ ມັນໜ້ອຍເນາະ ໜ້ອຍ ຄຸນນະ ຄຸນກະເທີນ ຄຸນໂລດແຫຼະ. ຄອກນັ້ນກໍບໍ່ມີ ແມ່ພັນໂຕນັ້ນກໍເອົາອອກມາໃສ່ພີ້ ຄອກມັນກວ້າງເດ້ ກວ້າງໂພດລະ. ຄັນແລ້ວກໍຕອກເຮັດຄອກລູກມັນໄວ້ ເພາະເຮັດບ່ອນນອນໃຫ້ມັນ ຕອກເຮັດຄອກບ່ອນນອນມັນໄວ້ເລີຍ ເອົາຫຼອດໄຟໄວ້ ແລ້ວກໍຫຼອດໄຟໃສ່ ແລ້ວກໍດຽວມັນຊິເຄີຍນອນ. ບໍ່ ແລ້ວກໍເອົາອັນໝູແມ່ພັນໂຕນັ້ນມາໃສ່. ປະ ນີ້ແຫຼະພີ່ນ້ອງເນາະ ດຽວຊິພາໄປເບິ່ງໝູຄຸນອີ່ພໍ່ອີກ 13 ມື້ເພິ່ນໄດ້ຂາຍ ໜ້າຊິພ້ອມກັນນີ້ແຫຼະກັບອີ່ພໍ່. ໄປເບິ່ງໝູຄຸນກັນບັດນີ້ ຂີ້ແກບກະບໍ່ຄ່ອຍຫຼາຍພີ່ນ້ອງ. ໄປເບິ່ງໝູຄຸນກັນເນາະ. ເບິ່ງພີ່ນ້ອງ ດອກຄູນເປັນເຕັມຢູ່ເນາະ ງາມຂະໜາດ. ຢູ່ບ້ານສາວລອຍນະບໍ່ຄ່ອຍມີຕົ້ນຄູນ ມັນຢາກຕາຍ ບໍ່ຄ່ອຍອອກ ແຕ່ວ່າທາງບ້ານບໍ່ອອຍອອກເຕັມຢູ່ພີ່ນ້ອງ. ໝາກຕານກະກຳລັງເປັນ ຍັງບໍ່ທັນອັນແກ່ ກຳລັງເປັນພີ່ນ້ອງ. ຮະ ຫຍັງ? ເປັດອີ່ພໍ່. ອີກເກົ້າໂຕຢູ່ໃນກະສຸກ. ໂອ້ໂຫ ຂະໜາດນີ້ເນາະ. 14 ໂຕ. 14 ໂຕ. ຢ້ານມັນອອກທາງ ມາຂັງແຍກໄວ້. ແມ່ເພິ່ນ ໂອ້ ງາມເນາະ 14 ໂຕ. ມາເບິ່ງຄອກຄຸນອີ່ພໍ່ພີ່ນ້ອງ. ສ່ຳກັນກັບໝູບອຍພີ່ນ້ອງ ແຕ່ວ່າໝູບອຍຊິໃຫຍ່ກວ່າໜ້ອຍໜຶ່ງ ມັນໃຫຍ່ກວ່າໜ້ອຍໜຶ່ງ ຢາກສ່ຳໆກັນນີ້ລະ. ຂອງເຮົາກໍປະມານ 80 ປາຍ. ອັນນີ້ກໍມານບໍ່ໝູເຈົ້າເພາະ? ຈັກເດືອນ? ເກືອບ 2 ເດືອນແລ້ວ. ເກືອບ 3 ເດືອນແລ້ວ. ມັນ 2 ເດືອນປາຍ ຕົວນະເດືອນດຽວ ປະມານເດືອນໜຶ່ງ. ກໍໄດ້ມາຕົວໜ້ອຍ. ໂອ້ ຕົວນີ້ມັນໜ້ອຍ. ລູກຕົວນີ້ນະ ມາຫາເນາະ. ງາມອີ່ຫຼີເນາະ. ເບິ່ງແດ່ ຢາກໄດ້ເດ້ເນາະ. ຊື່ອີຕູບ ອີຕູບ. ອູ້ ຢາກໄດ້ເດ້ ງາມອີ່ຫຼີ. ເບິ່ງຕາພີ່ນ້ອງ ຕາມັນສີນີ້ເດ້ ຮູ້ພ້ອມ. ຢາກໄດ້ໝູຮູ້ໆ ແນວນີ້ແລ້ວ. ໄປ ເມືອຢູ່ນຳຂ້ອຍໄປ ໄປ ໄປ ໄປບໍ່? ໄປຢູ່ ເມືອຢູ່ນຳຂ້ອຍບໍ່? ໄປບໍ່? ຮ້ອງ ຄັນຢາກໄປນະ. ນັ້ນ ມັກແນວນີ້. ຄ້າຍຄືນາງມາລວຍບໍ່ອອຍແລ້ວພີ່ນ້ອງ ຄ້າຍຄືນາງມາລວຍນະ. ແຕ່ວ່ານາງມາລວຍກໍແບບນີ້ແຫຼະ ລີ້ນແງກອອກ. ໂອ້ ຄັກເນາະ. ເສຍດາຍແຕ່ໝູອີ່ພໍ່ມັນໄດ້ລູກໜ້ອຍໂພດ ມັນຕາຍຕົວໜຶ່ງ ລາວບໍ່ໄດ້ສີດຢາເລັ່ງຄອດ ມັນຕາຍ ມັນອອກຊ້າ. ເສຍດາຍເລີຍ. ຖ້າແມ່ນເຈັດໂຕເນາະ ແມ່ນກໍພໍດີງາມແລ້ວ ເຈັດໂຕ. ບໍ່ເປັນຫຍັງດອກ ດຽວພວກນີ້ກໍອອກມາແລ້ວກໍໄປໃສ່ກັນ. ນີ້ຊິໄດ້ຂາຍອີກ 13 ມື້ ມື້ນີ້ວັນທີ 10 12 12 ພໍດີ 20 ວັນທີ 25 25 26 ເນາະ ໃກ້ຊິຮອດ. ຂອງເຮົານະກິນເບີ 3 ຍັງບໍ່ທັນເບິດຊ້ຳ ຍັງເລີ່ມເບີ 4 ພຸ້ນແລ້ວຈັ່ງຊິຂາຍ 4 ເດືອນປາຍ. ບໍ່ໄດ້ໃສ່ເບີ 4 ເລີຍ. ບໍ່ໄດ້ໃຊ້ອັນເບີ 4 ແຕ່ວ່າຄວາມໝາຍຄືໃສ່ເບີ 4 ນຳຫັ້ນນະ ແຕ່ວ່າເອົາເບີ 3 ໃສ່ແທນເບີ 4. ໂອ້ ໂຕນະ ໄດ້ແລ້ວ 80 ປາຍໂລ. ເປື້ອນຂະໜາດຄອກ ມັນຮ້ອນ ມັນເກືອກ ສີດນ້ຳໃຫ້ແລ້ວ ມັນເກືອກ ຄອກເຮັດອັນນະໂພດ ເຮັດບໍ່ຊັນໂພດ ມັນຄ້ອຍມາທາງພີ້. ດຽວມັນໄດ້ຂາຍດອກ ຊິເທໃໝ່ ໄດ້ເທໃໝ່ ເອົາແບບຊັນໆໂລດພໍ່ ແບບວ່າສີດນ້ຳແລ້ວໄຫຼອາລົງໂລດ. ຢູ່ມຸມດຽວ. ເອີ ເທໃໝ່. ຕອນເຮັດມັນພັດກວດບໍ່ທັນ ບາດນີ້ຄົນອັນນັ້ນກວດ ຄົນກວດບໍ່ທັນ ອັນນັ້ນເລີຍ. ບໍ່ ຕອນເຮົາເທພື້ນນະ ກວດຄັກໆ ເອົາມັນຊັນໆແຮງໆໂລດ. ແຂງກວ່າຫຼາຍ ຄົນໄປເຮັດໄປຍ່ອງ ບັດແຂງ ບັດກວດບໍ່ໄດ້ຕາມທີ່ຄິດ ແລ້ວເຮັດ ເປັນແບບນີ້ ກ້ອຍປູນບໍ່ໄດ້ແລ້ວ ມັນໄວ. ກ້ອຍປູນບໍ່ໄດ້ ມັນເຫັນບໍ່ທັນ. ກ້ອຍປູນບໍ່ໄດ້ ກ້ອຍປູນບໍ່ໄດ້ແລ້ວ ມັນກວດບໍ່ໄປ. ເພາະວ່າ ຢາກໃຫ້ມັນເທ ແຕ່ວ່າເຮັດເລີຍບໍ່ໄດ້ ມັນແຂງ. ເພາະວ່າປູນແດງມັນແຂງໄວເດ້ ບໍ່ພໍນາທີມັນກໍກວດບໍ່ໄປແລ້ວ. ຍ່ອງລົງໄປມົວຍ່ອງແລ້ວກວດບໍ່ໄດ້ ມັນເຮັດບໍ່ໄດ້ ມັນກິນກໍໄດ້ຮອບໜ້າ. ຄົນໃນບ້ານບໍ່ອ້ອຍ ພີ່ນ້ອງ ຕອນນີ້ເຂົາເຈົ້າຂາຍນະ ໂລອັນ 90 ບາດເນາະ 56 ພັນ ຄັນໝູຫຼາຍນະ 58 ຄັນໝູໜ້ອຍນະ 56 ແຕ່ວ່າ 56 ນະ 90 ບາດ. ເຂົາເຈົ້າຂາຍໝູອັນ 11 ໂຕເພາະ ເກົ້າໂຕ ຫຼື 11 ໂຕ ໄດ້ເງິນນັ້ນ 50 ປາຍລ້ານ ໄດ້ຫຼາຍຂະໜາດ ໝູໂຕລະ 100 ໄດ້ເງິນຫຼາຍຂະໜາດ ມັນແພງ ໂລ 90 ບາດ 100 ໂລກໍໂຕລະ 9000 ເນາະ 11 ໂຕ ໝູ 11 ໂຕ ໄດ້ກຳໄລນະ ສີ່ຫ້າໝື່ນພຸ້ນເດ້ພີ່ນ້ອງ. ເຂົາເຈົ້າໄດ້ກຳໄລນະ ສີ່ຫ້າໝື່ນພຸ້ນເດ້ ໝູ 11 ໂຕນະ. ມັນລາຄາແພງແຮງ. ໄດ້ມາສະເລ່ຍ 90 ປາຍ. ມັນໄດ້ 90 ປາຍ ບໍ່ເນັ້ນ 100 ຄືງວດກ່ອນ ແຕ່ລະງວດນະອອກ 100 ເດ້. ໂຕນ້ອຍນະຊິບໍ່ຮອດ ໂຕນ້ອຍ ໂຕດຽວນະ. ມັນລັງໃນງວດ ມັນເຈັບທ້ອງງວດນັ້ນ. ວ່າໂຕນັ້ນມັນນ້ອຍກວ່າໝູ່ຕັ້ງແຕ່ເກີດ. ໂຕນີ້ຊິດຶງ ໂຕນີ້ 60 ນະ. ໂຕນີ້ຊິດຶງໝູ່ ເພື່ອໄດ້ຂາຍນີ້ຊິຮອດຢູ່ບໍ່ 80? ເອີ ຄັນໄດ້ 80 ນີ້ຖືວ່າບໍ່ດຶງຫຼາຍ. ຄັນໄດ້ 80. ແຕ່ວ່າມັນໂຕນ້ອຍກວ່າ ມັນກໍບໍ່ໄດ້ ມັນນ້ອຍແຕ່ເກີດ. ແລະພີ່ນ້ອງ ອາຊີບຂອງຄອບຄົວບໍ່ອ້ອຍເນາະ ສີເຂົ້າລ້ຽງໝູເນາະ. ດຽວຊິເມືອກ່ອນພີ່ນ້ອງ ບັດນີ້ເນາະ. ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີພີ່ນ້ອງ. ຝາກເປັນກຳລັງໃຈເບິ່ງໂຄສະນາ ກົດໄລ ກົດແຊ ກົດຕິດຕາມແດ່ເດີພີ່ນ້ອງເນາະ. ໄປແລ້ວ ສະບາຍດີ.